ክፍል 2 ነገረ ሃይማኖት። ወካዕበ ይቤ ዝንቱ ቅዱስ አትናቴዎስ ሐዋርያዊ በውስተ ድርሳኑ ዘደረሰ በእንተ ሃይማኖት። እሉሂ ካልኣን ቦኡ ውስተ ሕጸተ ሃይማኖት በእንተ ተኀሢሦቶሙ ወተሥእሎቶሙ እንዘ ይብሉ በአይ አርአያ ወአይ አምሳል ይከውን እግዚአብሔር ሰብአ። ወህየንተ ትሥጉት ፈጠሩ ሎሙ ፈጠራ ወይቤሉ እስመ እግዚእ ኀደረ ውስተ ብእሲ። ወህየንተ ተዋሕዶተ መለኮት ወትስብእት ወኅብረት በበይናቲሆሙ ፈጠሩ ግብረ እጓለ እመሕያዌ። ህየንተ አሐዱ አካል ዘእግዚእነ ኢየሱስ ክርስቶስ ተአመኑ በክልኤ አካል ወበክልኤ ህላዌ ወበክልኤ ገጽ። ወህየንተ ዘይደሉ አሚን በሥሉስ ቅዱስ አምኑ ረቢኦሙ በግብር ዘኢኮነ ሠናየ። ወዝ ዕልወት ዘኢይደሉ ወኢይበቍዕ እስመ አስተአኀዙ ብእሴ ምስለ አምላክ ወረሰይዎ ለገብር ምስለ እግዚእ ወኈለቁ አካለ ራብዓየ ነኪረ ምስለ አካላት እለ ኢተፈጥሩ። ወበዕልወቶሙ ይዌስኩ ውስተ ሥላሴ ካልአ አሐደ አካለ ፍጡረ እምድኅረ ኵሎሙ መናፍስት ነባብያን ወይሰግዱ ረቢኦሙ ህየንተ ሥላሴ። ርጉማን እሙንቱ ወርጉመ ይኩን ዘይተሉ ትምህርቶሙ። ምዕራፍ 2 ክፍል 3 በእንተ ዐላውያን። ወካዕበ ይቤ ዝንቱ አብ ቅዱስ አትናቴዎስ ሐዋርያዊ ሊቀ ጳጳሳት። ሶበሰ አንተ ኀሠሥከ ካዕበ በርቱዕ ወፈቀድከ ትጠይቅ ግብሮሙ ሀለወከ ትርከቦሙ ያውፅእዎ ለእግዚእነ ኢየሱስ ክርስቶስ እምውስተ ሥላሴ ከመ ገብር ወከመ ብእሲ ፍጡር ኢይሰግዱ ሎቱ። ወባሕቱ ይቤ ፈድፋደ እስመ ውእቱ ይሰግድ ወይትቀነይ ለሥሉስ ቅዱስ ከመ ኵሉ ሰብእ ወይገኒ ሎሙ በከመ ተርጐሙ ሎሙ ዘንተ መርቅልስ ወጳውሎስ ሳምሳጢ ዐላውያን ወይቤሉ ዘኢይደሉ ወዘኢይትናገሩ መጻሕፍት። ዘኢይደሉ ወዘኢይትናገሩ መጻሕፍት አምላካውያት ወሐዋርያውያት ወይተረጕምዎሙ በከመ ፈቀዱ ኀቢሮሙ በአሐዱ ምክር ባሕቲቶሙ እንዘ ይብሉ እስመ ሶበ አግነየ ሎቱ ኵሉ አሜሃ ይገኒ ወልድኒ ለዘረሰየ ኵሎ ይግነይ ሎቱ ከመ ይኩን እግዚአ ኵሉ በውስተ ኵሉ ወበከመ ውእቱ ዘእንበለ ሥጋ ውስተ ኵሉ እምቅድመ ትሥጉት ወካዕበ ሶበ ለብሰ ሥጋ። ወብእሲሰ ዘተሠገወ ቦቱ ይቤሉ ከመ ውእቱ ኍሉቅ ምስለ ኵሎሙ ይገኒ ወይሰግድ ለእግዚአብሔር። ነጽሩ ዘከመ እፎ ወድቁ ውስተ እበደ ስሕተት ከመዝ ወእሙንቱ ይሔልዩ ከመ ጠቢባን እሙንቱ። ወርእዩ ዕበየ ዝንቱ ኃጢአ ልቡና ወእበድ ዘወድቁ ውስቴቱ እስከ ፈጠሩ ሎሙ ዘኢሀሎ ውስተ መጻሕፍት ወዘኢይትረከብ። ወዓዲ ዘከሩ ስሕተተ ብዙኃን ወኢዐለዉ ሃይማኖተ ባሕቲታ አላ ሠርዑ ወገብሩ ዕቅፍተ ወክሕደተ በእከዮሙ ወደረሱ ድርሳናተ ሰይጣናዌ ወአኮ መንፈሳዌ ከመ ያስሕቱ ሰብአ። ወተአመኑ በሃይማኖት ርኵስት ዘኢይትረከብ በውስተ ሕግ ወአርሐቁ እምኔሆሙ ተስፋ ዘሀለዎ ይኩን ሶበሰ ይሴፈዉ በዘሀለዎ ይኩን እምአምኑ በወልደ እግዚአብሔር ወበኵነኔሁ ወእምተለውዎሙ ለሐዋርያቲሁ ፈድፋደ እምኅሊና እጓለ እመሕያው። አበዊነሰ ሐዋርያት ሶበ ወፅኡ ወሰበኩ በእግዚእነ ኢየሱስ እንዘ ይታለዉ በበይናቲሆሙ በአሐዱ ተሰናእዎ ይብሉ ከመ ውእቱ ወልደ እግዚአብሔር ወከመ ውእቱ ተወልደ በቤተ ልሔም እምዘርአ ዳዊት በሥጋ ወኮነ ብእሴ ወተሰቅለ በእንቲአነ በመዋዕለ ጲላጦስ ጴንጤናዊ። ውእቱ ይትበሃል ብእሴ እንዘ ውእቱ ወልደ እግዚአብሔር ወካዕበ ይሰመይ ወልደ እጓለ እመሕያው እንዘ ሰማያዊ ውእቱ ኮነ ምድራዌ በፈቃዱ እንዘ ኢየሐምም። በመለኮቱ ውእቱ ክመ ሐመ በትስብእቱ ወኢይትበሃል ግሙራ ከመ ውእቱ ሱቱፍ ምስለ ካልእ ወአልቦቱ ክልኤቱ አካል ወኢክልኤቱ ገጽ ወኢክልኤቱ ህላዌ ለአሐዱ ወልደ እግዚአብሔር። ሶበሰ አምኑ በዝንቱ እምኢፈቀዱ ተኀሥሦ ወተቃውሞ ሠናየ እምኮነ ሎሙ ከመ ይእመኑ ወይትቀነዩ ወይስግዱ በአርምሞ ዘከመ ንሕነ ነአምን ቦቱ ወንትአመን። ንሕነሰ ነአምሮ ከመ ውእቱ አምላክ ሰማያዊ ዘበአማን ዘኢየሐምም ወካዕበ ነአምሮ ከመ ውእቱ እምዘርአ ዳዊት በሥጋ ሰብእ ምድራዊ ዘየሐምም ወኢይናፍቅ። በአይ አምሳል ውእቱ ዘየሐምም ወዘኢየሐምም? ዝንቱ ውእቱ አሐዱ ባሕቲቱ ውእቱ አምላክ ወውእቱ ብእሲ። ኢንትኀሠሥ ወኢናንጌጊ ወኢንትዐቀፍ በእንተ አምሳል ዘከመ እፎ ውእቱ ወኢንደቅ እምነ ሠናያት ዘንቡር ለነ። ይደሉ መቅድመ ኵሉ ከመ ትእመን ወትጽናዕ በዛቲ ሃይማኖት በኅሊናከ። ወእምዝ ዳግመ ሰአሎ ለእግዚአብሔር ዘሀሎ ውስተ አርያም ከመ ትጽናዕ በዝንቱ። ወኢይደሉ ለከ ከመ ታጥሪ ዘንተ እምነ መትሕት እምኀበ ሥጋ ወደም አላ እምኀበ እግዚአብሔር ዘሀሎ ውስተ አርያም። እስመ ከመዝ ይቤ ለሊሁ ብፁዕ አንተ ስምዖን ወልደ ዮና እስመ ኢከሠተ ለከ ዘንተ ዘሥጋ ወደም አላ አቡየ ዘበሰማያት። አንተ ኰኵሕ ወዲበ ዛቲ ኰኵሕ አሐንጻ ለቤተ ክርስቲያንየ ወአናቅጸ ሲኦል ኢይክልዋ።